ନମସ୍କାର ମ୍ୟାଡ଼ାମ। ନମସ୍କାର ଆଜ୍ଞା। ତ ଇ ଆମର ଯେନ୍ ଚାରିଆଡ଼େ ଯେନ୍ ଦିଶୁଛେ, ଆପଣ ଇ ଯେନ୍ ମକା ଚାଷ ଯେନ୍ କରିଛନ୍, ଇଟା ମାନେ କେତେ ପ୍ରକାର ମକା ଚାଷ କରିଛନ୍ ଆଉ ମାନେ କାଣା କାଣା ମକା ଚାଷ କରିଛନ୍ ଇଟା? ଏବେ ଆମେ ଦୁଇ ପ୍ରକାର ମକା ଚାଷ କରିଛୁଁ। ଇଆଡ଼େ ଯେନ୍ ଦେଖା ହଉଛେ, ଏଟା ସୁଇଟ୍ କର୍ନ ଏ, ଇ ସାଇଡ୍ ରଟା ବେବି କର୍ନ ଏ। ଆଚ୍ଛା, ଦୁଇ ପ୍ରକାର ମକା ଚାଷ କରିଛନ୍। ଏବେ କରିଛୁଁ। ଆଚ୍ଛା, ଇ ଯେନ୍ ମକା ଚାଷଟା କରିଛନ୍, ଆପଣ ଇଟା କେନ୍ ସ୍କିମ୍ ଦ୍ୱାରା କରିଛନ୍ ମକା ଚାଷଟା? ମକା ଚାଷ ଆମେ ମୁଖ୍ୟମନ୍ତ୍ରୀ ମକା ମିଶନ ଆଡ଼ୁ କରୁଛୁଁ। ଆଚ୍ଛା। ଆମକେ ଇନୁ ବିହନ ଦିଆ ହଉଛେ, ସାର୍ ଲାଗି ଆଉ ଲେବର ଲାଗି ପଇସା ବି ଦିଆ ହେସି, ମେଡିସିନ ସବୁ କିଣିକ୍ ଲାଗି ସବସିଡି ଆକାରରେ ସେଟା ଆମର ଆକାଉଣ୍ଟକୁ ଆସୁଛି। ଆଉ ମେସିନ ସବୁ ଦେଇଛନ୍ତି ଆଜ୍ଞା ମାନେ, ମୁଖ୍ୟମନ୍ତ୍ରୀ ମକା ମିଶନ ଆଡ଼ୁ ଯୋଉ ବିହନ ଲଗାବାର ମେସିନ, ସ୍ପ୍ରେ ମେସିନ, ଏ ସବୁ ଦିଆ ହେଇଛି। ବଢ଼ିଆ। ତ ଏଥିର୍ ଲାଗି ମାନେ ଯେନ୍ ସୁଇଟ୍ କର୍ନ ନା ବେବି କର୍ନ କହିଲେ ନାଇଁ କେଁ? ଆଚ୍ଛା, ଇଟା ସୁଇଟ୍ କର୍ନ ନା ବେବି କର୍ନ କରବାର ଆପଣଙ୍କର କେତେ ଦିନ ହେଲାନ ପାଖାପାଖି? ସୁଇଟ୍ କର୍ନ ଆମେ 2 ବର୍ଷ ହେଲାଣି କରୁଛୁଁ। ଏଟା ବେବି କର୍ନଟା ଏଟା ଫାଷ୍ଟ ଥର କରିଛୁଁ। ଫାଷ୍ଟ ଥର। ହେଲେ ମଞ୍ଜି ପାଖାପାଖି ତାର ଦାମ କେତେ ସୁଇଟ୍ କର୍ନ କି ବେବି କର୍ନର? ସୁଇଟ୍ କର୍ନର ମଞ୍ଜି ଆମକୁ ସେଇ ମୁଖ୍ୟମନ୍ତ୍ରୀ ମକା ମିଶନ ଆଡ଼ୁ ଆସୁଛି, କିନ୍ତୁ ତାର ରେଟଟା 3000, 3500 ପାଖାପାଖି ଅଛି। ଆପଣଙ୍କୁ ଫ୍ରି ଅଫ୍ କଷ୍ଟ? ହଁ, ଫ୍ରି ଦିଆ ହଉଛି ଆମକୁ। ଦୁହି ପ୍ରକାର, ଦୁହିଟା ହିଁ? ଦୁଇଟା ଫ୍ରିରେ ଦିଆ ହଉଛି। ତ ମେସିନ ଗୁଡ଼ାକ ବି କାଁ କାଁ ମେସିନ ଦିଆ ହେଇଛି ଆପଣଙ୍କୁ? ଆମକେ ବିହନ ଲଗାବାର ମେସିନ ଅଛି ଆମର ଏଇଠି, ଆଉ ସ୍ପ୍ରେ ମେସିନ ଅଛି। ଆଉ ସେ କଡ଼ା ଖସା ପାଇଁ ଆଉ ମଞ୍ଜି ଛଡ଼ାଇବା ପାଇଁ ବି ମେସିନ ଆସିଛି। ଯାହାର ଦରକାର ଏ ଏରିଆରେ ସେଇଠି ଆମେ ୟୁଜ୍ କରିପାରୁ। ଆଚ୍ଛା, ମାନେ ଅଲଗା ଚାଷୀ ମାନେ ବି ସେମାନେ ମେସିନ ଗୁଡ଼ାକ ବି ନେଇ ପାରବେ? ହଁ ଆଜ୍ଞା, ହଁ ଆଜ୍ଞା। ଇ ଯେନ୍ ମକା ହେଇଛେ, ଇଟା କାଏଁ ମକା ଏଇଟା? ଏଟା ବେବି କର୍ନ ମକା। ବେବି କର୍ନ। ଇଟା କାଏଁଥିର୍ ଲାଗି ୟୁଜ୍ କରସନ୍ ଇଟା ବେବି କର୍ନ? ଏଟା ପରିବା ମକା, ଯେମିତି ସାଲାଡ ହେଲା, ଇଏ ହୋଟେଲ ଗାରେ ଏଇଟା ନିଅନ୍ତି ବେଶୀ। ଆଚ୍ଛା, କଞ୍ଚା ବି ଇଟା ଖାଇ ହେବା ଇଟା? ହଁ ଆଜ୍ଞା। ଆଚ୍ଛା। ପ୍ରାୟ ଆମେ ଦେଖୁଁ, ନିଜର ଗାଁ ଘରେ ଯେ ସେ ଆମର ଯେନ୍ ସୁଇଟ୍ କର୍ନ, ଯେନ୍ଟା କି ଘରେ ଆମେ ପୁଡ଼େଇକିରି କି ମାନେ ଇଏ କରି ସିଝେଇକିରି ଖାଏସୁଁ। ଇଟା ପ୍ରାୟ କମ୍ ଦେଖାଯାଉଛେ। ଇତାର ମାନେ ଚାହିଦା କେନ୍ତା, ମାନେ କେତେ ରେଟ୍ରେ ଇଟା ଯାଉଛେ? ଆମେ ଏବେ 70 ଟଙ୍କା କରିକି ରାଉରକେଲାକୁ ପଠଉଛୁ। ଏ ଏରିଆରେ ଆମର ତ ହେଇନି, ଏ ଏରିଆରେ ଲୋକମାନେ ଜାଣିନାହାନ୍ତି, ଏଇଟା ପ୍ରଥମ ଥର ପାଇଁ କରାହେଇଛି। ହେଲେ ମଧ୍ୟ ଏଇ ଗାଁ ଘରେ, ଏଇ କୁତ୍ରା ଏରିଆରେ ନେଲେ ନେଇଯାଉଛନ୍ତି ସେମାନେ। 200 ଗ୍ରାମ କରିକି ପ୍ୟାକେଟ କରାହଉଛି, 20 ଟଙ୍କା କରିକି ନେଇଯାଉଛନ୍ତି। ଆଚ୍ଛା, ଆଚ୍ଛା। ବାହାରୁ ବି ଗାଡ଼ି ଆସିକିରି ବି ନେଉଛନ୍ ଇଟା? ହଁ ଆଜ୍ଞା। ଆଚ୍ଛା। ସୁଇଟ୍ କର୍ନଟା ବାହାରୁ ଗାଡ଼ି ଆସିକି ନେଇଯାଉଛି। ଆଚ୍ଛା। ଖାଲି ଇଟା ତରକାରୀ ଲାଗି କି ଅନ୍ୟ କିଛି ଲାଗି ବି ମାନେ ୟୁଜ୍ ହଉଛି? ଖାଲି ମାନେ ଖାଲି ଏନ୍ତା ଆମର ଟିଫିନ ଟାଇପର ଖାନା କି ଅଲଗା କିଛି ଖାଇବାର ଲାଗି? ହଁ ଆଜ୍ଞା, ଏଟା ଫ୍ରାଇ କରିକି ବି ସ୍ନାକ୍ସ। ଡେଲି ଆମର ପାଞ୍ଚ ଜଣ, ଛଅ ଜଣ ଏମିତି ଲେବର ଲାଗନ୍ତି। ପାଞ୍ଚ ଜଣ, ଛଅ ଜଣ ଲାଗିଛନ୍। ହଁ ସାର୍। ଏମାନଙ୍କର ମାନେ ଡେଲି ୱେଜେସରେ ମଜୁରୀ କେନ୍ତା ଦଉଛନ୍ ଏମାନେ? ଆମେ ଗାଁ ଘରେ ତ 200 ଟଙ୍କା କରିକି ଡେଲିର ସପ୍ତାହ ହେଲେ ପେମେଣ୍ଟଟା କରାହଉଛି। ଆଚ୍ଛା, ଆଚ୍ଛା, ବହୁତ ବଢ଼ିଆ। ତ ଏଇଟା ଆପଣ କେତେ ଏକରରେ କରିଛନ୍ ଚାଷଟା? ଏବେ ଆମର 1.5 ଏକର କରାହେଇଛି, ମାନେ ଫେଜ୍ ଫେଜ୍ କରାହଉଛି। ଆଚ୍ଛା। ଗୋଟେଟା ସରିଗଲେ ପୁଣି ଆଉ କରାହଉଛି। ଆଚ୍ଛା। ମାନେ ଯେମିତି ଏଇ ସାଇଡରଟା ହେଇଗଲା, ଏବେ ସେ ସାଇଡରଟା ହେଲା ପରେ ସେଟା ଷ୍ଟାର୍ଟ ହବ। ସେଟା ଷ୍ଟାର୍ଟ ହେଲେ ତାପରେ ଏଇଟାକେ ଫେର୍ ଇଏ କରବେ। ହଁ। ଆପଣକେ ମେସିନ ଦିଆ ହେଇଛେ, ମଞ୍ଜି ଦିଆ ହଉଛେ, ତାପରେ ଆପଣଙ୍କୁ, ଆଚ୍ଛା, ସାର୍ କେଣା ଦଉଛନ୍ ଏଥିକେ? ସାର୍ ଆମେ ଫାଷ୍ଟ ତ DAP, potash ଏସବୁ ଲଗେଇବାର ସମୟରେ ଦିଆ ହୁଏ। ତାପରେ କଡ଼ା ଖସା ହେଲେ ସେ DAP, urea ଏସବୁ ମିକ୍ସ କରିକି ଦିଆ ହୁଏ। ଆଚ୍ଛା। ଏଥି କିଛି ରୋଗ ବା କିଛି ଲାଗୁଛେ, ରୋଗ ପୋକ କିଛି? ସୁଇଟ୍ କର୍ନର ବହୁତ ସେ ପୋକ ଲାଗିଯାଏ। ତାର ଲାଗି ମେଡିସିନ କାଣା ଦଉଛନ୍? ଆମେ ୟୁଜ୍ କରୁଛୁଁ ୟୋଧା। ଆଚ୍ଛା, ଆଚ୍ଛା। ଯାହା ବି, ଇଟା ବି ମକା ମିଶନ ବାଲା ଦଉଛନ୍ କି ମାନେ ଇଟା ନିଜେ? ସେଟା ଆମକୁ ସବସିଡି ଆକାରରେ ମେଡିସିନ ଯୋଉଟା ଆଣୁଛୁ, ସେଟା ସବସିଡି ଆକାରରେ ଆମର ଆକାଉଣ୍ଟକୁ ପଇସାଟା ଆସୁଛି। ଡାଇରେକ୍ଟ ସବସିଡି ହିସାବରେ ପାଇଯାଉଛନ୍? ହଁ, ହଁ। ଏଇ ସେଟା ବି ମକା ମିଶନରୁ ମିଲୁଛି? ହଁ ସାର୍। ତ ବହୁତ ବଢ଼ିଆ, ମକା ମିଶନ ମାନେ ଆପଣଙ୍କୁ ମାନେ ସବୁ କିଛି ଯୋଗାଇ ଦଉଛନ୍, ନି କାଏଁ? ହଁ ସାର୍, ସବୁ। ମାନେ ମାର୍କେଟ ଲିଙ୍କେଜଟା କେନ୍ତା କରୁଛନ୍? ମାନେ ବିକ୍ରି ବଣ୍ଟା ଲାଗି ଆପଣ ତ 1.5 ଏକର ପାଖାପାଖି ଆପଣ ଚାଷ କରିଛନ୍। ହଁ। 1.5 ଏକର ଯେନ୍ ଚାଷ କରିଛନ୍, ବହୁତ ପ୍ରକାର, ବହୁତ କୁଇଣ୍ଟାଲ କୁଇଣ୍ଟାଲ ଆକାରରେ ବାହାରବା। ହଁ। ତ ତାର ଲାଗି ମାର୍କେଟ ଲିଙ୍କେଜ ସେମାନେ ବ୍ୟବସ୍ଥା କରୁଛନ୍ କି ନିଜେ କରୁଛନ୍? ଆଜ୍ଞା ମାନେ କରିଦଉଛନ୍ତି। ଆଜ୍ଞା ମାନେ? ହଁ। ମାନେ ସେଟା ବି ସୁବିଧା କରିଦେଇଛନ୍। ସୁବିଧା କରିଦେଇଛନ୍, ହଁ। ବହୁତ ବଢ଼ିଆ। ଆପଣଙ୍କୁ ମକା ମିଶନର ସେ ଆଜ୍ଞା ମାନେ କିଛି ଅସୁବିଧାରେ କିଛି ଇଏ କରୁଛନ୍ କି ମାନେ ସବୁ ସୁବିଧା କରିଦେଉଛନ୍? ସବୁ ସୁବିଧା କରିଦଉଛନ୍। କିଛି ଅସୁବିଧା ନାହିଁ? ନାଇଁ। ଠିକ୍ ଅଛେ। ତ ଇ ମାନେ ଆମର ମାନେ ଡେଲି ୱେଜେସ୍ କାମ କରୁଛନ୍? ଡେଲି କରୁଛନ୍। ଆଚ୍ଛା, ଆପଣ ମାନଙ୍କର ଘର ମାନେ କେନେ? ଆଖର ପାଖର ନା ଦୂରୁ ଆଇଛନ୍? ଆଖର ପାଖର ନା ହଁ। ଆଖର ପାଖର। ଆଜ୍ଞା। ଆଚ୍ଛା, ସବୁଦିନ ଆସିକିରି କାମ କରୁଛନ୍? ହଁ। ଆଚ୍ଛା, ପ୍ରତିଦିନରେ କେତେ ଟଙ୍କା ପାଉଛନ୍ ଆପଣ? ପ୍ରତିଦିନ ଆମେ ଏଠି ସବୁଦିନ କାମ କରୁଛୁ, ସେଥିପାଇଁ 200 ଟଙ୍କା ନେଉ। 200 ଟଙ୍କା। ଇ 200 ଟଙ୍କାରେ ଆପଣଙ୍କର ଘର ପରିବାର ଚଲଉଛନ୍? ହଁ ଆଜ୍ଞା। ଆଚ୍ଛା, କିଛି ଅସୁବିଧା ନାଇଁ, ପଇସା ପତ୍ର ଠିକ୍ ଠାକ୍ ଦଉଛନ୍? ହଁ, ହାତରେ ତ ହେଉଛି ସପ୍ତାହକୁ ସପ୍ତାହ ତ। ଆଉ ବହୁତ ବହୁତ ବଢିଆ। ତ ଇଟା ନିଜେ ଖାଇଛନ୍ ଇ ମକା ଆପଣ? ନିଏ ଖାଇ, ଏଟା। ଏବେ ଫାଷ୍ଟ। ଓ, ଫାଷ୍ଟ ହଉଛେ ନି କେଁ? ଆଚ୍ଛା, ଏଟା ଖାଲି ମୁହଁରେ ବି ଖାଇ ହେବା? ହଁ ଆଜ୍ଞା। କିଛି ଅସୁବିଧା ନାଇଁ। ଆଚ୍ଛା, ଆଉ ବେବି କର୍ନ ମାନେ କେନ୍ ସାଇଡ୍‌ରେ ଅଛେ ଆପଣଙ୍କର? ବେବି କର୍ନଟା ଏଟା। ଓ, ଏଇଟା ବେବି କର୍ନ। ହଁ, ସୁଇଟ୍ କର୍ନଟା ଏଇ ସାଇଡ୍‌ରେ। ଆଚ୍ଛା, ଇତାର ସାଇଜ୍ କେଡେଟା ହେଲେ ଆମେ ଜାନି ପାରମା ତୁଲନା ବୋଲିକି? ଟିକେ ଦେଖାବେ ଟିକେ। ଇ ଗୁଡାକ ସାଇଜ୍ ହେ ନି କେଁ? ସାଇଜ୍, ହଁ। ମାନେ ଆମର ସେ ସୁଇଟ୍ କର୍ନଟା ତ ବହୁତ ବଡ ବଡ ହେସି, କିନ୍ତୁ ଏଇଟା ଛୋଟ ରୁ ବେବି କର୍ନଟା ନି କେଁ? ବୋଲେ ଇଟାକେ ବି ଆମେ ଗୁଟେ ଛଡେଇକରି ଖାଏମା ଏଇଟା। ହଁ ଆଜ୍ଞା। ଗୁଟେ ଛଡଉନ୍ ତ, ଗୁଟେ ଛଡାମା। ଇଥିକେ ମଞ୍ଜି ଆଉ ନି ବାହାରବାର୍ ନି? ନାଇଁ ଆଜ୍ଞା। ମଞ୍ଜି ନାଇଁ, ଡାଇରେକ୍ଟ ଏଟାକେ ଖାଇବେ। ଆଉ ଖାଉନ୍, ଖାଇ ଦେଖୁନ୍ କେନ୍ତା ଲାଗୁଛେ ଟିକେ ଦେଖୁନ୍। ଲୋକମାନେ ଜାନବେ କି ନାଇଁ, ଆମର ଯେନ୍ ମାନେ କିଣବାର୍ ଲାଗି ଆସବେ ଯେ ଡାଇରେକ୍ଟ ବି ମାନେ ଖାଇ, ଟେଷ୍ଟ କେନ୍ତା? ବହୁତ ମିଠା ଆଜ୍ଞା। ବହୁତ ମିଠା। ଖାଉନ୍, ଖାଇ ଦେଖୁନ୍। ହେଁ? ବହୁତ ମିଠା। ବହୁତ ମିଠା। ଇଟା କରି ସାରଲା ପରେ ଇ ଜାଗାରେ ଫେର୍ sweet corn, baby corn, sweet corn, baby corn କି ଅଲଗା କିଛି ବି ଚାଷ ଆପଣ କରବେ ଇ ଜାଗାରେ? ସୁଇଟ୍ କର୍ନ, ବେବି କର୍ନ କରବା, ଆଉ ମଝି ମଝିରେ ଆମର ପିଆଜ ହେଲା, ଆଲୁ ହେଲା, ସବୁ ପ୍ରକାର ଚାଷଟା ହଉଛି ଏଇଠି। ନା, ଇଥିକେ ଲାଭ କେନ୍ତା ହଉଛେ? ଫ୍ୟୁଚରରେ ଇଟା ହିଁ କଣ୍ଟିନ୍ୟୁ କରବେ କି ଇଟା ଛାଡ଼ି ଦେବେ? ନାଇଁ, କଣ୍ଟିନ୍ୟୁ କରବା ଆଜ୍ଞା। କଣ୍ଟିନ୍ୟୁ କରବେ। ଯେହେତୁ ଏତ୍କି ସରକାର ଆପଣକେ ସୁବିଧା ସହଯୋଗ ଯୋଗେଇ ଦଉଛନ୍, ତ ଇଟା ହିଁ କଣ୍ଟିନ୍ୟୁ କରବାର କଥା, ନାଇଁ କେଁ? ହଁ। ଆଚ୍ଛା, ମାନେ ଧରି ନିଅନ୍ତୁ ଗୁଟେ ଲୋକଟା କିଣବାର୍ ଲାଗି ଆସଲା, ମାନେ ଟ୍ରକରେ କିମ୍ବା ଟେମ୍ପୁରେ, ଅଟୋରେ ଯାହା ଥିବେ, ସେମାନେ ଆପଣକେ କେନ୍ତା କଣ୍ଟାକ୍ଟ କରବେ? ଆପଣଙ୍କର କଣ୍ଟାକ୍ଟ ନମ୍ବରଟା ଏଇ ଭିଡିଓରେ ଦେଇ ଦେଇଥିବେ। କହିଦିଅନ୍ତୁ ଟିକେ କଣ୍ଟାକ୍ଟ ନମ୍ବରଟା। 8249411764। ଆଉ ଥରେ କହିଦେବେ। 8249411764। ଆପଣଙ୍କର ଗୁଡ୍ ନେମ୍‌ଟା ଟିକେ କହିଦିଅନ୍ତୁ। ସାର୍, ମୋର୍ ନାଁଟା ସରୋଜିନୀ ସରେଙ୍ଗ। ଆଡ୍ରେସ୍? ଆଡ୍ରେସ୍ କୁତ୍ରା ବ୍ଲକ, କୁତ୍ରା ପଞ୍ଚାୟତ, ଆଉ ଗାଁଟା ଚୁନିପଡ଼ା। ଚୁନିପଡ଼ା। ଆମର କୁତ୍ରା ଯେନ୍ ବସ୍ ଷ୍ଟାଣ୍ଡ ଅଛେ, ବସ୍ ଷ୍ଟାଣ୍ଡରୁ ଏଇଟା କେତେ ଦୂର ହେବା ପାଖାପାଖି? 1.5-2 କିଲୋମିଟର। 1.5-2 କିଲୋମିଟର। ହଁ। ପାଖେ। କଣ୍ଟାକ୍ଟ କଲେ ଆପଣ ନାକେ ପହଞ୍ଚି ଯିବା। ହଁ ଆଜ୍ଞା। ଆଚ୍ଛା, ସେଟା କେତେ ଦଉଛନ୍? ଆଉ ଥରେ ରେଟ୍‌ଟା କହିଦଉନ୍। ବେବି କର୍ନ କେତେ ଅଛେ ଏବେ କେଜି? ବେବି କର୍ନ ଆମେ ଲୋକାଲରେ 100 ଟଙ୍କା କରିକି ବିକୁଛୁ, ଆଉ ଯୋଉ ଆସୁଛନ୍ତି ବାହାରୁ, ସେମାନଙ୍କୁ 70 ଟଙ୍କା କହିକି ହୋଲସେଲ ରେଟ୍‌ରେ ଦେଇ ଦେଉଛୁ। ହୋଲସେଲ, ଯିଏ ମୁଟା ନେଲା ମାନେ ହୋଲସେଲରେ ନେବେ। ସୁଇଟ୍ କର୍ନ କିଛି ରେଟ୍ କେନ୍ତା ଅଛେ? ସୁଇଟ୍ କର୍ନଟା ଆମର ଏ ମାର୍କେଟରେ 40 ଟଙ୍କା କରିକି ବିକା ହଉଛି, ଆଉ ହୋଲସେଲ ରେଟ୍‌ରେ ଏଇ 35-30ରେ ଦିଆ ହଉଛି। ଠିକ୍ ଅଛି, ବହୁତ ବହୁତ ଧନ୍ୟବାଦ, ନମସ୍କାର। Thank you, sir. ଆଚ୍ଛା, ଏଇ ଯେନ୍ ମକାଟା ଯେନ୍ ଚତରା ହଉଛେ ଏଇଟା, ଏଇ ମକାଟା ଚତରାବେ କାଁ କରବେ ଏଇଟା? ଏଟାକେ ତାର ବେବି କର୍ନଟାକେ ବିକମା, ତାର ଟପାଟାକେ ଗାଏ ପୋଷିଛୁଁ, ଘାସ ଗାଈକେ ଦେମା। ଆଚ୍ଛା, ଇତାର ଛାଲି ଗୁଡ଼ାକ ମାନେ ସବୁ ଗାଈ ଖାଏବା? ହଁ, ଗାଈ ଖାଏବା। ଆଚ୍ଛା, ଠିକ୍ ଅଛେ। ତାପରେ ଇ ଯେନ୍ ଇ ଚତରା ହେଇଛେ, ସବୁ ଇ ଚତରଉଛନ୍ଟା? ଏଟାକେ ବିକମା। ବିକବେ? ହଁ। କେନେ ବିକବେ ଏଇଟା? ରାଉରକେଲା ଯିବା। ରାଉରକେଲା ଯିବା। ଆଚ୍ଛା, ଠିକ୍। ଆଜି କେତେ ତୁଲବେ ଏଇଟା? ଆଜି 50-60 କିଲୋ। 50-60 କିଲୋ ନା? ହଁ।